ତ୍ରିଭଙ୍ଗୀ କାହାକୁ କହନ୍ତି? ତ୍ରିଭଙ୍ଗୀ କାହାକୁ କହନ୍ତି? ମୟୂର ଚନ୍ଦ୍ରିକା କୃଷ୍ଣକୁ କିଏ ଦେଇଥିଲେ? ଗୋପୁରେ କୃଷ୍ଣ କାହିଁକି ନି ରହେଲା? କାରଣ କାଣା ରହେଲା? ଓ ମନ୍ଦିର ବିହାର। ଆଚ୍ଛା ରେ! ରୂପରେଖ ନାହିଁ ଯାର, ଶୂନ୍ୟ ମନ୍ଦିର ବିହାର। କୃଷ୍ଣଙ୍କର ଅନ୍ୟ ନାମ ହଉଛେ ଗୋଟେ ତ୍ରିଭଙ୍ଗୀ। କୃଷ୍ଣ ତ୍ରିଭଙ୍ଗୀ ମାନେ ଦୁହି ପାଦକେ ଏନ୍ତା କରି ଲଗେଇକରି କୃଷ୍ଣ ଏନ୍ତା ଠିଆ ହେଇଥିସନ୍ ଆଜ୍ଞା, ଫଟୋରେ ବି ଦେଖୁଥିବେ। ଆରେ ଦୁଇ ପାଦ ନ ମିଶଇ, ଦୁଇ ପାଦ ନ ମିଶଇ, ଦୁଇ ପାଦ ନ ମିଶଇ, ଦୁଇ ପାଦ ନ ମିଶଇ, ଏକ ପାଦ ଧର ଧର, ଶୂନ୍ୟ ମନ୍ଦିର। ରୂପରେଖ ନାହିଁ ଯାର, ରୂପରେଖ ନାହିଁ ଯାର, ଶୂନ୍ୟ ମନ୍ଦିର ବିହାର। କୃଷ୍ଣ ଯେନ୍ ତ୍ରିଭଙ୍ଗୀରେ ରହିଥିସନ୍, ଦୁଇ ପାଦ ନ ମିଶଇ ଏକ ପାଦ ଧର ଧର। ସେଟା କେନ୍ଟା? ଗୁଟେ ହେଲା ଆଜ୍ଞା ସତ୍ୟ, ଗୁଟେ ହେଲା ଅସତ୍ୟ, ଗୁଟେ ହେଲା ସକାମ, ଗୁଟେ ହେଲା ନିଷ୍କାମ। ସତ୍କେ ଧରୁ, ଅସତ୍କେ ଗୁଟେ ପାତାଲ ଭଗବାନ ଯେନ୍ ଏନ୍ତା ଛାନ୍ଦି କରି ଥିସନ୍, ଦୁଇ ପାଦକେ ନାଇଁ ମିଶେତନ୍। ତେଣୁ କରି ତ୍ରିଭଙ୍ଗୀ ତାଙ୍କର ହେଲା କେନ୍ଟା କି ଗୁଟେ ହେଲା ସତ୍ୟ, ଗୁଟେ ହେଲା ଅସତ୍ୟ। 2 ନମ୍ବର ଆସିଲା, ମୟୂର ଚନ୍ଦ୍ରିକା କୃଷ୍ଣଙ୍କୁ କିଏ ଦେଇଥିଲା? ଆଜ୍ଞା ଶୁଣ ଶୁଣ ସନ୍ଥ ଜନ, ହେ ତୁମେ ଦେଇ କରି ମନ। ପଚାରିବା ପ୍ରଶ୍ନ ଗୋଟି, ଆଜ୍ଞା କର ହୋ ଶ୍ରବଣ। ଭଜ ରାମ, ଭଜ ରାମ ହେ ରାଜୀବ ଲୋଚନ, ରାଜୀବ ଲୋଚନ ରାମ ହେ ଦୁର୍ବାଦଳ ଶ୍ୟାମ, ଦୁର୍ବାଦଳ ଶ୍ୟାମ। ଆଜ୍ଞା ମେଧାସୁର ନାମେ ଦେଖ ଏକଇ ଯେ ଦୈତ୍ୟ। ଦେବତାଙ୍କୁ ଦେଇଥିଲା ବହୁତ ଯେ କଷ୍ଟ, ବହୁତ ଯେ କଷ୍ଟ। ଭଜ ରାମ, ଭଜ ରାମ ହେ ରାଜୀବ ଲୋଚନ, ରାଜୀବ ଲୋଚନ ରାମ ହେ ଦୁର୍ବାଦଳ ଶ୍ୟାମ, ଦୁର୍ବାଦଳ ଶ୍ୟାମ। ତେଣୁକରି ମେଧାସୁର ବୋଲିକରି ଗୋଟେ ଅସୁରଟେ ଥିଲା। ଏଇ ଦେବତା ମାନକେ କୌଣସି ଜାଗାରେ ରହି ନାଇଁ ପାରୁଥିଲେ। ତେଣୁକରି ଆଜ୍ଞା ଦେବେ ହେଲେ ପକ୍ଷୀ ରୂପ, ନିଜେ ସୁନା ଶିର ହୋଇଲେ ମୟୂର। ନିଜ ରୂପ କରି ଗୋପ୍ୟ ନାରୀ ରୂପ ଗୋ, ଦେଖି ସେ ଦୁଷ୍ଟ ପ୍ରତାପ। ନିଜ ରୂପ କରି ଗୋପ୍ୟ ନାରୀ ନୃପ, ଦେଖି ସେ ଦୁଷ୍ଟ ପ୍ରତାପ ଗୋ। ତୋର ଲାଗି ଧନରେ। ଦିନେ ଡରାଇଲେ ଯଶୋଦା ଚକା ନୟନେ, ଆମେ ହରିଦେଲୁ ବହି। ଗୋବର୍ଦ୍ଧନ ହରି ମଧ୍ୟରେ ମିଳିଲେ। ଆଜ୍ଞା, ଏଇଟା ମିକ୍ସଚର ଡଁରେ ଡଁର ସମ୍ରାଟ ଆମର ରସିକ ଗୁରୁ ଆଜ୍ଞା ଲେଖିଛନ୍। ମେଘନାଦଙ୍କର ସହସ୍ର ନୟନ ବିନ୍ଦୁ ରେଖା ତାର ରହିଛି ଚିହ୍ନ। ଚନ୍ଦ୍ରିକା ଗୋଟିକ ହୋଇଲେ ରାଧା, ତାଙ୍କ ଠାରେ ମୋର ଅତି ଶରଧା। ଯେ ତୁଳସୀ ପରି ରାଧାଙ୍କୁ ଆରେ ବହି ଅଛି ସିରେ, ବୁଝ ପଣ୍ଡିତ ନର ନାରୀ ହୀରା। କେତେ ପଚାରୁଛ ପରା ଗୋ। ଜୟ ଜୟ ରାମ ହେ ରାଜୀବ ଲୋଚନ, ରାଜୀବ ଲୋଚନ ରାମ ହେ। ଏ ମଧୁର ଚନ୍ଦ୍ରିକାର ଆର୍ ଗୁଟେ କାରଣ ଅଛେ ଏଇ ଭିତରେ ଆଜ୍ଞା। କେନ୍ଟା ଅଛେ? କେନ୍ଟା ଅଛେ ଜାନଛ? ସୀତା ମାତାଙ୍କୁ ଯେତେବେଳେ ରାବଣ ଚୁରାଇ ନେଲେ, ରାମ ଲକ୍ଷ୍ମଣ ସୀତା ସୀତା ବୋଲି ଖୋଜୁଥିଲେ ଯେ ମଜୁର ମଜୁରୀ ଜାଣ। ଆର୍ ଦିବସରେ ଦେଖ ପ୍ରୀତି କରୁଥିଲେ, ରାମ ଶାପ ଦେଲେ ପୁଣ ପ୍ରୀତି କଲେ, ବୁକ ଫାଟିଯିବ ଜାଣ ଯେ। ଶାପ ଦେଲେ ରାମ ଜାଣ ସନ୍ଥ ଜନ, ବୁକ ଫାଟିଯିବ ପୁଣ ଯେ। ମା ସୀତାକେ ରାବଣ ଯେତେବେଲେ ଚୁରେଇ ନେଇଥିଲା, ସୀତା ସୀତା ବୋଲିକି ରାମଚନ୍ଦ୍ର ଭଗବାନ ଲୋଡ଼ୁଥିଲେ। ସେ ସମୟରେ ଦିବସରେ, ଦିବସ ମାନେ ଦିନର ବେଲେ, ଦିନର ବେଲେ ମୟୂର ମୟୂରୀଙ୍କର ପ୍ରୀତି ରମଣ ଚାଲୁଥିଲା। ରାମଚନ୍ଦ୍ର ଦେଖିକରି ତାଙ୍କୁ ଅଭିଶାପ ଦେଇଥିଲେ ଯେ ତମେ ଯଦି ପ୍ରୀତି କରବ ଏଦିନୁ ବୁକ୍ ଫାଟିକରି ମରିଯିବ ବୋଲିକରି। ସେ ସମୟରେ ମୟୂର ମୟୂରୀ, ସେ ମଜୁର ଏବଂ ମୟୂରୀ କହିଲେ, ହେ ପ୍ରଭୁ, ଯଦି ଆମେ ପ୍ରୀତି ନାଇଁ କଲେ କେନ୍ତେ କରି ଆମର ସନ୍ତାନଟା ଜନ୍ମ ହେବା? ହେଁ, ଆଖି ଲୁହରୁ ଯେତେବେଲେ ଖସିବ ଜାଣ କଲା ମେଘ ଦେଖି ମଜୁର ନାଚିବ ପୁଣ। ଏ ମଜୁର ମୟୂରୀଙ୍କର ପ୍ରୀତି ନାଇଁ ନ। ସବୁ ଆମେ ଯେତେ ବି ଜନ୍ମ ଗ୍ରହଣ କରିଛୁ, ଯେତେ ବି ଜନ୍ମ ଗ୍ରହଣ କରିଛୁ, କୀଟରୁ ପତଙ୍ଗ ପର୍ଯ୍ୟନ୍ତ ସମସ୍ତଙ୍କର ସଙ୍ଗମ ଅଛେ, ପ୍ରୀତି ଅଛେ, ହେଲେ ମଜୁର ଏବଂ ମଜୁରୀଙ୍କର ପ୍ରୀତି ନାଇଁ ନ ଆଜ୍ଞା। ଏଇଟା ଗୋଟେ ପୁରାଣ ପ୍ରମାଣ ଅଛି। କାହେଁ ଲାଗି ନାଇଁ ନ? ହେଟା ବି କହିବୁ। କହୁଛେ କାଏଁ ବାବୁ? କହୁଛେ ବୋଇଲେ ବାବୁ। ଏ ରାମଚନ୍ଦ୍ର ଅଭିଶାପ ଦେଇଥିଲେ। ତୁଇ ପରେ ସେ ମଗୁନ କୁଷ୍ଠ ପରେ ମହାରଥୀ ପରେ। ଏ ମୋ ବଚନ। ତ ତେଣୁ କରି ରାମଚନ୍ଦ୍ର ଅଭିଶାପ ଦେଲେ ଜାଣ, ପ୍ରୀତି କରିଲେ ବୁକ ଫାଟିବ ପୁଣ ଯେ ମଜୁର ମଜୁରୀ ଜାଣ। ଆର୍ ପାଦ ତଲେ ଯାଇ ପଡ଼ିଲେ ଟେ ପୁଣ। ଶୁଣ ଶୁଣ ସନ୍ଥ ଜନକେ ମନ୍ତେ ଯେ ସନ୍ତାନ ହେବେ ଜନମ। କେମନ୍ତେ ହେବେ ସନ୍ତାନ ଯେ ଜନମ। କେମନ୍ତେ ହେବେ ଜନମ। ତୋର ଲାଗି ଧନରେ ମୁଇଁ ପାଗଳ। ଜୟ ଜୟ ରାମ, ଜୟ ଜୟ ରାମ ହେ ରାଜୀବ ଲୋଚନ। ତେଣୁକରି କାଣା ହେଇଛେ? ରାମଚନ୍ଦ୍ର ଭଗବାନ ଅବଶ୍ୟ ଯଦି ପ୍ରୀତି କରବ, ତୁମର ବୁକ୍ ଫାଟିକରି ମରିଯିବ। ତେଣୁକରି କଲା ମେଘ ଦେଖିକରି ନାଚବା ମଜୁର, ତାର ଆଖି ଲୁହର ଭ୍ରମ ଖସିଯିବା ଏବଂ ସେ ମୟୂରଟା ଭକ୍ଷଣ କରବା। ଏ ମୟୂର ମୟୂରୀଙ୍କର ପ୍ରୀତି ନାହିଁ ବୋଲିକରି ଭଗବାନ ତାକେ ଶିରରେ ପଛରେ ଧାରଣ କରିଛନ୍। ଏଟା ଆଜ୍ଞା ପୁରାଣ ଯେନ୍ଟା କବି ଯେନ୍ ହିସାବେ ଲେଖିଛନ୍ ସେଟା। ଆଉ ଗୋଟେ ପ୍ରଶ୍ନ ଅଛି। ଗୋପରେ କୃଷ୍ଣ କାହିଁକି ରହିଲେ ନାହିଁ, ତାର କାରଣ କାଣା? ଗୋପରେ କୃଷ୍ଣ କାହିଁ ହେଲା ଯେ ନାହିଁ ଗଲେ? ତାଟା ମାନେ ଆମେ ପଚରା ସବୁ ବସିଲେ ଗୋ ବେଣୁ ମାନେ। କୃଷ୍ଣ ଗୋପପୁରକେ କାଁ ହେଲା ଯେ ନାଇଁ ଗଲା। ଇଟା ସେ ତ୍ରେତୟା ଯୁଗର କଥା ଆଜ୍ଞା। ଆଜ୍ଞା ରାମଚନ୍ଦ୍ରଙ୍କୁ ଯେ ସ୍ୱର୍ଗରେ ଯେ ଦେଖ, ସ୍ଥାନ ନ ଦେଲେ ଦେବଗଣ। ତେଣୁ କରି ରାମ କ୍ରୋଧ ହୋଇ କରି, ତେଣୁ କରି ରାମ କ୍ରୋଧ ହୋଇ କରି କଂସକୁ କଲେ ଜନମ। ଯେବେ ଦେଖିବୁ ତୋର ପ୍ରାଣ ଯେ ହାରିବୁ। ଯେବେ ତୁଇ ମତେ ଦେଖିବୁ ଦ୍ୱାପରରେ ତୋର ପ୍ରାଣ ଯେ ହାରିବୁ। ଦୁଇଟା ପୁରାଣ ପ୍ରମାଣ ଅଛି। ବସନ୍ତ ଉର୍ମିଳା, ଉର୍ମିଳାଙ୍କର ପୁତ୍ର କଂସ ଏବଂ ରାମଚନ୍ଦ୍ର କାଣା କଲେ, ଯେତେବେଲେ ସ୍ୱର୍ଗକେ ଗଲେ, ସେନ ଜାଗା ନାଇଁ ଦେଲେ ଯେ ତମେ ନାରୀ ହତ୍ୟା ଦୋଷ କରିଛ, ଗୋରୁ ହତ୍ୟା ଦୋଷ କରିଛ, ବ୍ରହ୍ମ ହତ୍ୟା ଦୋଷ କରିଛ। ରାମଚନ୍ଦ୍ର ଭଗବାନ ତାଙ୍କର ଝାଲକେ ପୋଛିକରି କଂସକେ ଜନ୍ମ କରିଥିଲେ। ଆଚ୍ଛା, ଆଚ୍ଛା। ଯେ କଂସକେ ବୋଇଲେ, କାଁ ବୋଇଲେ? ଯେନ୍ ଦିନେ ମତେ ତୁଇ ଦେଖବୁ, ହଁ। ଇ ଦେବତା ମାନେ ମତେ ତ ଜାଗା ନାଇଁ ଦେଲେ, ହଁ। ଇ ସ୍ୱର୍ଗରେ ମତେ ଜାଗା ନାଇଁ ଦେଲେ, ଯେନ୍ ଦିନେ ବହୁତ କଷ୍ଟ ଦେବୁ ଦେବତା ମାନକେ, ହଁ, ହଁ। ହେଲେ ମତେ ଯେନ୍ ଦିନେ ଦେଖବୁ, ସେଦିନେ ହିଁ ତୋର ଜୀବନଟା ପଲେଇ ଯିବା ବୋଇଲେ। ହଁ, ହଁ। ଆହା, ତେଣୁ କଂସାସୁର ଜନମ ହେଲା, ଆର୍ ଗୋପପୁରକୁ ଯେ ନାହିଁ ଚଳିଲା। ଆଗ ଯେଉଁ ଦିନେ କୃଷ୍ଣକୁ ଦେଖିଲା ଜାଣ, ତାର ପ୍ରାଣ ଛାଡ଼ିଗଲା ପୁରାଣେ ପ୍ରମାଣ ଯେ ଶୁଣ ହେ ସନ୍ଥ ଜନ। ଆରେ ଗୋଟି ଦୁଇ କରି ବୁଝାଇ କହିଲି, ଯାହା ପୁରାଣେ ପ୍ରମାଣ ସନ୍ଥ ଜନ। ଭଣେ ଜୟ ରାମ ହୀନ ସନ୍ଥ, ଭଣେ ଜୟ ରାମ ହୀନ।